ສະບາຍດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນ. ພໍ້ກັນຄືເກົ່າພີ່ນ້ອງເອີຍ ມື້ນີ້ມາຮ້ານສີຂຽວ. ເຮັດຫຍັງເນາະ ສອງເຖົ້າເພິ່ນເຮັດຫຍັງກິນເນາະ ສອງເຖົ້າຊິຕຳບັກຫຸ່ງກິນເພນ. ມາແຕ່ນາຫວາບໍ່? ມັນເພິ່ງເມືອເທື່ອໜຶ່ງ. ເອີ ຄົນບໍ່ເຄີຍຢູ່ ຄື ບໍ່ມີໝູ່. ເຂົາເອື້ອຍເຂົາອ້າຍເຂົາບໍ່ມີ. ລົມແຮງອີ່ຫຼີເນາະ. ແຮງອີ່ຫຼີມື້ນີ້ເນາະ. ວານນີ້ເຮົາເຮັດວຽກຢູ່ ບໍ່ໄດ້ປານໃດ. ມີແຕ່ນອນຄ້າງມັນແຮງ ມື້ນີ້ບໍ່ວ່າ. ທາງເຂົາເຈົ້າກຽດຢູ່ທີ່ກຸ້ງ. ເກດລົງຮອດນາຫວາແລ້ວ. ຮອດໄປໄດ້ເລີຍໄປເລີຍ. ທາງດີຢູ່ບໍ່? ຢູ່ ກະຝຸ່ນຢູ່ ດິນຊາຍກະບໍ່ໃຫ້ເວົ້າ. ຝຸ່ນກະ ຂີ່ລົດຫຍັງລົງຈຸດະ? ໂອ້ ຂີ້ຝຸ່ນໄງກຸ້ງຍັງຂີ່ລົດຈັກລົງ. ໄປຫົວບໍ່ໄດ້ປານໃດ ກໍຕ້ອງມາ. ຮະ? ກັນໄປເຊີ ໄປນະ ໄປກັບພໍ່ບໍ່? ສອງຄົນນີ້ນະ ຄັນຂີ່ລົດໃຫຍ່ແລ້ວກົດຫັ້ນກົດນີ້ບໍ່? ລະວັງເນຍ ຂຶ້ນແຕ່ລົດກັບແມ່ຍັງ ຫາຫຼອກກົດນັ້ນປຸ່ມນັ້ນປຸ່ມນີ້ຢູ່ຕິ. ເອົາແລ້ວ ເອົາແລ້ວເດ້ມື້ນີ້. ເອີ ເອີ ແຕ່ພໍເຫັນອັນແຕ່ສົ້ນລົດອັນເພິ່ນຂາວໆ ລົດໃຜວະ? ເອົາຫຍັງລູກ? ເອີ ຫາກໍມາເສຍເຂົ້າຫວ່າງໃດນີ້ກໍອອກເມືອ. ອັນນີ້ອັນເທົ່າໃດກໍບໍ່ວ່າເບິດ ອັນນີ້ ພວກເຄື່ອງໃຊ້ນະ ເຖິງ ເອົາຈັກບາດນີ້? 130. 30. ໂອ້ຍ ມັນກໍຈຳໄດ້ບາງຢ່າງ ຈຳໄດ້ເບິດເລີຍ. ມັນຫຼາຍຢ່າງເນາະ. ໃຫ້ເຖົ້າແກ່ໜ້ອຍ ເຖົ້າແກ່ຈີນເພິ່ນເດ້ເນາະ. ເອົາຈັກອັນອັນນີ້? ເອົາຈັກອັນ? ເອົາຢູ່ບໍ່ນີ້? ເອົາຢູ່? ບໍ່ເອົາ ບໍ່ເອົາ ບໍ່ເອົາ. ບໍ່ເອົາບໍ່? ບໍ່ເອົາຫາຈັດ. ເອົາຢູ່? ເອົາໄວ້ເດ້. ເອົາຢູ່. ເອີ ເອົາ. ເບຍປ໋ອງໜ້ອຍເທົ່າໃດ? ໂອ້ ເອົາເບຍໄປສະຫຼອງບໍ່ສູນີ້ ຍ້າຍບ້ານແລ້ວສະຫຼອງເບຍ. ກິນໄປຊັ້ນແຫຼະ. ມື້ກໍສາມປ໋ອງເນາະ ຢູ່ກັນສາມຄົນເນາະ. ຂອງເຮົາໄດ້ຢູ່ ເຮົາບໍ່ໄດ້ ບໍ່ມີໝອກເນາະ ແຕ່ເກົ່າຍັງວ່າ ມັນບໍ່ແມ່ນບຸນງານ ເຂົາເຈົ້າບໍ່ຄ່ອຍອັນນັ້ນດອກ. ອັນນີ້ກໍຕັ້ງເຂົາເຈົ້າຄັນຂານັ້ນຊື່ ລົ້ມກິນຊື່ໆດອກ ຈັ່ງໄປເອົານຳ ປະຕິບັດນີ້ເນາະ ເຂົາເຈົ້າວາງແຜນໄປແລ້ວ ເຂົາເຈົ້າມາຊວນແບບວ່າ ເອີ ຜູ້ລະ 500 ແລ້ວເຂົາເຈົ້າກໍຊວນ ຊວນ ຊວນ ກໍບໍ່ຫຼາຍປານໃດ ມັນງົວອັນເຖິກນ້ອຍໆນະ ມັນບໍ່ຄ່ອຍຕຸ້ຍ. ໃສ່ເອົາມາພີ້ ມາໃຫ້ຍ່າໄລ່ເງິນເລັວໆ. ມາປົງໄວ້ ມາປົງໄວ້ ໄລ່ເງິນ ໄລ່ເງິນ. ພໍບໍ່? ມິນນີ້ບໍ່ນອນຢູ່ນະ. ແຕ່ວ່າພໍແລ້ວ ພໍແລ້ວ ກິນບໍ່ໝົດ. ໂອ້ ບໍ່ພໍແລ້ວ ກິນບໍ່ໝົດ ບໍ່ຄ່ອຍຊິຈຶກແລ້ວນະ. ໄປເລືອກໃຫ້. ເອົາເລີຍ ເອົາເລີຍ. ມື້ນີ້ມື້ອື່ນນີ້ແຫຼະ ຄັນມີຊື່ແລ້ວມາການເພິ່ນວ່າ. ເຂົາຊິສົ່ງໃຫ້ຄືນ ເຂົາກໍບໍ່ເຫຼືອເນາະ. ຜ່ານ ຜ່ານ. ເຂົາເຈົ້າຕ້ອງການແຮງງານຫຼາຍ. ເຂົາເຈົ້າເວົ້າງ່າຍຊະ ຂາດແຄນແຮງງານ. ກັບໄປອີກແລ້ວ ໄປຫາຫຍັງບໍ່ແນວ. ໂອ້ຍ ບັດຮ້ອນກໍຮ້ອນ ແຕ່ພຽງເວົ້າເຫັນບໍ່ ບັດຮ້ອນກໍຮ້ອນແຮງ ຮ້ອນກວ່າເຮົາອີກ. ບັດຍາມຮ້ອນ ຮ້ອນຢູ່ດອກ ຊ່ວງຈັງຊັ້ນ. ໄດ້ຫຍັງມາບັດນີ້? ມັກແທ້ບໍ່? ສົ່ງ ເອົາໄປສົ່ງແລ້ວ ບໍ່ວ່າເອົາເພີ່ມ. ເອົາພໍໜຶ່ງ. ເອົາໜຶ່ງ ກີ້ຄືມາສອງ. ເອົາໜ້ອຍແທ້ ເອົາຫຼາຍໆ ເອົາຫຼາຍໆ. ຍັງອີກ 3-4 ມື້ 2 ປີບໍ່? ຄືວ່າໄວເດ້ເນາະ ໄວເດ້ ຄືວ່າ ຢູ່ນຳຕະຫຼອດ. ໄອ້ກ້ອຍໄປກິນເຄ້ກຢູ່. ຈັກໃຫຍ່ຕອນໃດ? ມັນສະຫຼອງຫຍັງລູກ? ລາບເປັດບໍ່? ຍ່າງເປັດບໍ່? ຈັກໃຫຍ່ຕອນໃດເນາະ ເວົ້າແລ້ວກໍເນາະ. ຕ້ອງຢູ່ນຳຕະຫຼອດ ຢູ່ນຳຕະຫຼອດ ຈົນບໍ່ຮູ້ຈັກວ່າໃຫຍ່ຕອນໃດ. ຈານຊິໃຫຍ່ຕອນກາງຄືນບໍ່ຈັກແລ້ວ ເຮົາ. ກາງຄືນເນາະ. ຈັກໂມງ? ໄປຈັກໂມງ? ຢ້ານ ເວົ້າດັງໆ ຄືອ້າຍນະ ກັບທີ່. ພໍບໍ່? ພໍບໍ່? ນອນແລ້ວນີ້ນະ ນອນແລ້ວ. ຄືອ້າຍກັນ ບັດມື້ເຫິງກໍເຫິງ ມື້ບໍ່ເຫິງກໍບໍ່ເຫິງ. ມັນເປັນຫຍັງ? ໂນ່ນຳບໍ່? ຍັງມີ ຍັງຢູ່ ຍັງມີໃຜໄດ້ຢູ່ນຳດຽວນີ້? ໂນ່ລ່າງ ອ້ວນນະໄປແຫຼະ. ຢູ່ນີ້ເດ້ ໄປປາກຊ່ອງນີ້. ປ່ຽນກັນໄປປ່ຽນກັນມາຢູ່ເນາະ ຜູ້ໜຶ່ງໄປ ຜູ້ໜຶ່ງມາ ຜູ້ໜຶ່ງມາ ຜູ້ໜຶ່ງໄປ. ສະຫຼັບກັນມັນຈະມ່ວນ. ມີຫຍັງຜູ້ແບບບໍ່ທັນໄດ້ໄປ ອັນນັ້ນກໍເອີ້ນໝໍໂນ່ ໄປບໍ່ໄດ້ດອກໝໍໂນ່ ຢູ່ບໍ່ໄດ້ນະ ກັບແມ່ໃຫຍ່ ເປັນໄປຢູ່ ໄປກໍມີແຕ່ລໍແຕ່ໝໍເອົາເມຍເທົ່ານັ້ນແຫຼະໝໍໄປ. ມັນໄປແມ່ນເປັນແມ່ຄືວ່າ. ກຳລັງຫາວ. ເພື່ອຊຸດໜຶ່ງໃສ່ເດືອນໜຶ່ງ ປີນີ້ ໂອ້ ຊື້ເສື້ອຜ້າ ແລ້ວກໍ 400-500. ຄືເພິ່ນປູກເຂົ້າໂພດອອກແລ້ວ ອອກເລີຍ. ໂຕໂນ່ໄດ້ຢູ່ທາງຫຼັງ ເອົານັ້ນແລ້ວ. ໃຫ້ມັນແຕກງອກ ຈັ່ງພາກັນເອົາໄປລົງ. ຄັນໂຕໃດບໍ່ແຕກງອກກໍຖິ້ມ. ລາວນະຖ້າມັນແຕກງອກຈັ່ງລົງໄດ໋. ມາເບິ່ງໂຕໃດບໍ່ແຕກງອກລາວກໍຖິ້ມໂລດ. ຄືເຂົ້ານັ້ນແລ້ວ ບໍ່ແມ່ນວ່າຊິເອົາລົງ ຖ້າແຕ່ໂຕແຕກງອກ. ເຂົ້າແຊ່ຍັງຫ່ຽວຢູ່ເລີຍ ລົງເລີຍ. ໄປຫົດເຫັນໄດ້ດຽວ ເບິດສວນເຫັນ ເບິດສວນເຫັນໂຕດຽວ ເຫັນຕົ້ນດຽວ. ເລືອກເອົາອົບຄືເຂົ້າ ມັນຈົນມັນອອກງອກ ຈະໄດ້ໄປລົງ. ແຊ່ແລ້ວກໍມາອົບໃສ່ຜ້າບໍ່? ອົບໃສ່ຜ້າ ອົບໃສ່ກະຕຸກເລີຍ. ໃສ່ກະຕຸກ ເອົາໃສ່ຜ້າຂອດ ແລ້ວກໍຈັ່ງແນວໄປໃສ່ພວກກະຕຸກ ພວກແນວໃສ່ປາແດກນີ້ນະ ໃສ່ກະປຸກອັດໄວ້. ໃສ່ກະປຸກອັດໄວ້ສອງຄືນ ແລ້ວກໍມາໄຂເບິ່ງ ມັນກໍອອກງອກ ແລ້ວກໍເອົາໄປລົງ. ໂຕໃດບໍ່ອອກກໍອົບໃໝ່. ໂຕໃດອອກກໍເອົາໄປປູກບັດນີ້ບໍ່? ຄັນອົບອີກບໍ່ອອກແລ້ວກໍຖິ້ມ. ໂອ້ຍ ຖິ້ມຫຼາຍກໍເອົາໄປປູກເລີຍເນາະ. ໂອ້ຍ ໂຕນີ້ຖິ້ມຫຼາຍ. ແຮງກວ່າຊື້ມາໃໝ່ເລີຍ. ເສຍເງິນຊື່ໆ. ເດ້ ເຈົ້າມັນນ້ຳຫຼາຍ. ນ້ຳມີຢູ່ດອກ ຫຼາຍ. ເຮົາແຖວຄັນເລີຍບໍ່ປູກ ແຕ່ຊ່ວງຍາມນາ ເຂົ້າປ່າວີນີ້ລາວເລາະຂາຍເລີຍ. ລາວປູກ ໂອ້ ຊ່ຳນາ. ຫວານບໍ່? ເຊໃດ ຕອນນີ້ລາວກຳລັງເກັບຂອງລາວ. ເຮົາກໍຊິສີດປຸຍອັນນັ້ນນະ ປຸຍອັນບຳລຸງນະ ມັນກໍຫວານຄືກັນອັນນັ້ນນະ. ແມ່ນ. ມັນບໍ່ແມ່ນປຸຍ ມັນເປັນຢາອັນນັ້ນເດ້. ເປັນຢາບຳລຸງ. ຢາບຳລຸງອັນເດ້. ຄັນວ່າກໍ ຄັນແມ່ນຄວາມກໍເພີ່ມອັນນັ້ນອັນນີ້ນັ້ນນະ. ເປັນອາຫານຂອງມັນຫັ້ນລະ. ອາຫານຂອງເຂົ້າໂພດນີ້ ມັນຊິຫວານ ຂະໜາດເຮົາໃສ່ບັກຫຸ່ງນະ ກໍຍັງ ປ້າ ຄືບໍ່ຫວານນະບັກຫຸ່ງນະ. ຫຸ່ງກໍຫວານ. ບັກຫຸ່ງບໍ່ຫຼາຍ ເບິດແລ້ວ. ສະແດງວ່າພັນບໍ່ຫວານກໍແບບເຂົາໄປໃສ່ໃຫ້ມັນຫວານເນາະ. ມັນເປັນ ມີນີ້ແຫຼະ ຕົ້ນນັ້ນ. ເພິ່ນຫິວນີ້. ບໍ່ໄດ້ຍາກເນາະ. ປາອັນນີ້ກິນຍາກ. ປາ ເພິ່ນກິນເພື່ອອ້າຍ ກິນເພື່ອນ້ອງ ກິນເບິດ ອີ່ຫຍັງກໍ ອີ່ຫຍັງເພິ່ນກໍບໍ່ອັນນັ້ນເນາະ ພໍແລ້ວ ໂອ້ຍ ຫຼານກໍກິນບໍ່ໄດ້ຈ້ຳ ຍັງບໍ່ຂາດ ແຂງ ລົມເນາະ ໂອ້ ລົມແຮງ ເບິ່ງສວນກ່ອນພີ່ນ້ອງເອີຍ ສວນຫົວໜ້າເພິ່ນ ໂອ້ ໄດ້ເລື່ອງ ໄປໃສເບິດລະ ໃສ່ໝໍ້ ເພິ່ນລົງຫຼາຍບໍ່ປີນີ້? ມັນ ຖົ່ວດິນ ຖົ່ວດິນກໍຫຼາຍເຕີບ. ຜັກບົວກໍງາມເດີ ຊິແວະ ໝາກຖົ່ວເຂົາກໍລົງຫຼາຍເຕີບເນາະ ຖົ່ວເພິ່ນ ນັ້ນແຫຼະ ເຂົ້າໂພດເພິ່ນນະ ປູກໃສ່ເຂົ້າໂພດເພິ່ນນະ. ເອົາໄປເອົາລົດໄຖ ໄຖເອົາເລີຍ ໄຖລ່ອງ ໄຖລ່ອງ ແລ້ວກໍແປງ ອອກເລີຍເດ້ ງາມຢູ່ເດີ ໂພດເພິ່ນນະ ອອກແລ້ວ ມີນ້ຳຫົດອີກ. ລົງບໍ່ໄດ້ຫຼາຍປານໃດ ເພິ່ນກໍໄດ້ໄຮ່ໜຶ່ງກໍໂພດ ອາດຊິລົງໄຮ່ທີສອງບໍ່ຈັກ ໄຖໄວ້ລະ. ໂອ້ຍ ບັກຫຸ່ງນະ ເປັນຕາງຶດຫຼາຍ ໃບບໍ່ມີ ແຕ່ວ່າອອກເປັນປຸ້ມຢູ່ ເປັນໝາກເສີຍ. ຕົ້ນໝາກພ້າວມັນກະໃຫຍ່ແລ້ວ ແຕ່ວ່າມັນບໍ່ຄ່ອຍງາມປານໃດ. ຕົ້ນໝາກກະທັນກໍໃຫຍ່ໄວເນາະ ປູກອັນນີ້ກໍໃຫຍ່ຂຶ້ນວາບໆ. ໂອ້ ເປັນໝາກຫຼາຍເດີໝາກກະທັນເພິ່ນ. ໂອ້ ເປັນໝາກຫຼາຍອີ່ຫຼີ. ພາທຳມະນ້ອຍມາຫຼິ້ນ ມາເລາະຫຼິ້ນ. ປູກມັນແຖວນີ້ ມັນເພິ່ນຫຼາຍ ປູກມັນມ່ວງ. ຊິແມ່ນຢາງລົດເພິ່ນເອງ ປ່ຽນແລ້ວເອົາມາ ເພິ່ນຊິມາເຮັດຫຍັງແຫຼະ ໂຄງການປູກຕົ້ນໄມ້ໃສ່ບໍ່? ພົບກັນໃໝ່ພີ່ນ້ອງເອີຍ ຂອບຄຸນຫຼາຍໆ. ຫາເກັບຜັກກ່ອນ ຜັກອັນນີ້ ຈະເອົາໄປປູກຢູ່.